କେନ୍ତା ସେ? ଆଗୋ ବନ୍ଧର୍ ପାନି ଟାନେ ହଜେ ଦେଇଥିଲା ସତେ କାନର୍ ସୁନା। ପାଇ କରି ଦେଲି ବୋଲି ସତେ ଦେଲା ସେ ମନ୍ ବଏନା। ଖାଇଲା ଖାଏମି ମାରଗାଲି ତ ଠାନୁ, ଖାଇଲା ଖାଏମି ମାରଗାଲି ତ ଠାନୁ। ଆଗୋ ଆନି ଦେବୁ ରାଧା ଗୁରି ରେ। ଦୂତୀ ଗୋ! ଆଗୋ ନାଇଁ ଲାଗେ ଝୁମୁରା ଦେଖୁଛେ ସପନ, ମରୁଛେ ମୁଇଁ ମାଇରି ନେ। ଝୁମୁରା ଦେଖୁଛେ ସପନ, ଝୁରୁଛେ ସେ ରାଧା ରେ। ଦୂତୀ ଗୋ, ସେ ମୋର୍ ମାଇକେ ପାଇବା ଲାଗି ଗୋ ଧନ। 2000 କାଟି ଦିତାଇଛୁଁ। ସେ ମୋର୍ ରାଧା ମାଇକେ ପାଇବା ଲାଗି କେତେ କେତେ ଗୁଡ଼ି ଗମ୍ଭୀରା ମାନଙ୍କୁ ବି ଯାଇ ଦେଖିନି। ମୋର୍ ମାଇକେ ଆନି ଦେବା ଲାଗି ତମକୁ ଡାକିଛେଁ ଧନ। ଯେ ଇନକେ ଯିବୁ, ଲର୍କିର୍ ମନ୍ଦିର ଗଲେ ଖୁବ୍ ସତ୍ ହଉଛେ କେଁ? ଲର୍କିର୍ ମନ୍ଦିର ଗଲେ? ଦିନ ବେଲିଆ ଭାଲୁ ବାହାରୁଛେ ପରେ। ହେ ଲର୍କା ଗୋ। ଲର୍କି ବୋଲଛେ, ଲର୍କା, ଲର୍କା। ଦୂତୀ ଗୋ। ଯାଅ ଲୋ ସଜନୀ, ସେ ରାଧା କୁଞ୍ଜକୁ କହିବ ରାଧା ମାଇଙ୍କୁ। ଯାଅ ଲୋ ସଜନୀ, ସେ ରାଧା କୁଞ୍ଜକୁ କହିବ ରାଧା ମାଇଙ୍କୁ ଲୋ ସଜନୀ, କହିବ ରାଧା ମାଇଙ୍କୁ। ଭୁଲି ଗଲେ କିପା ସେ ରାଧା ଛଇଲି, ଭୁଲି ଗଲେ କିପା ସେ ରାଧା ଛଇଲି, ନିଜ ପ୍ରାଣ ନାଥଙ୍କୁ ଗୋ ସଜନୀ, କହିବ ରାଧା ମାଇଙ୍କୁ। ଦଗା ଦେଇ ବୋଲି ଜାଣି ମୁନତିଲି, ଗୁପତେ ପୀରତି କଲି। ଦଗା ଦେଇ ବୋଲି ଜାଣି ମୁନତିଲି, ଗୁପତେ ପୀରତି କଲି। ସେ ଗୋପ ରାଇଜେ ନାଗରା ବାଜିଲା, ସେ ଗୋପ ରାଇଜେ ନାଗରା ବାଜିଲା। ଅପମାନ ମୁଁ ସହିଲି ଲୋ ସଜନୀ, ଅପମାନ ମୁଁ ସହିଲି। ମା, ପରାକେ ସମି ନାଇଁ ହେବାର୍ ଗୋ। କାଁ ହେଲା ଯେ? ଯେନ୍ କୁକୁର ଭୁକି ଦଉଛି ଯେ ନାଇଁ କହ। ନେଲେ ଯୋଉଥିଲ ନା କେଁ? ଯା, କେତେ ଦୂର ପଲେଇ ଯାଇଥିନି ନ। ଦୂତୀ ଗୋ। ଯ ଧନ, ମୋର୍ ମାଇକେ ଆନିଦେବା ଲାଗି ମୁଇଁ ତମକୁ ଡାକିଛେ, ମୋର୍ ରାଧା ମାଇକେ ଆନିଦେବ ଯ। ମୁଇଁ ଯେ କାଁ କଥା ଗୁଟେ କହେବାରେ ବୁଲଛେଁ ଦେଖ ତ। ହଏ ଗୋ, ହେ ରାଧାକେ ତ ମୁଇଁ ମକର ବଲସି। ମକର ବଲସ? ମାଙ୍କଡ଼ ବଲସୁ? ମକର ବଲସି। ହେ ରାଧାକେ ମୁଇଁ ସମକଟା ବଲସି। କାଁ ବଲସ? ସମକଟା। ଆର୍ ହେ ରାଧାକେ ମୁଇଁ ଗଜାମୁଗ ବଲସି। ହେ ରାଧାକେ ତ ଦୁତି ଗଜାମୁଗ ବଲସୁ ନା ଗୋ? ଗଜା ନାକଚନା ବଲସି। ଗଜା ମୁଗଫୁଲି ବଲସି। ଗଜା ମିଠା। ସବୁବେଲେ ଖାଲି ଖିଜଉଥିସି ସାଙ୍ଗ ମକରକେ। ମୁଇଁ ଯେ ବନେ କଥା ଗୁଟେ କହେବା ବୋଇଲେ ପିଲା ଡାକିଛେ ଗା ବଇନି, ଦେଖ ତ ପିଲା, ସାଙ୍ଗ ମକରକେ କିଏ ଏନ୍ତା କଥାବାର୍ତ୍ତା କହେସି? ଏନ୍ତା କଥା ଯଦି ସାଙ୍ଗ ମକରକେ ନି କହେବ, ଅଚିହ୍ନା ଜନା ଲୋକ ନେ କଥା ଲାଗି ନି ପାର ନା ଗୋ। ଦେଖୁଛ? ଯ, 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 ମୋର୍ ମାଇ ତ ହେଟା ମକର ଯେ ଆର୍ ବଢ଼ିଆ ହେବା ଯ। ହଁ, ତାର ଚୁଏ ଖନ୍ଦେ ବସବା। ଯ। ମୁଇଁ ନାଇଁ ଯାଏ ରାଧାର ପାସ୍କେ ବଲି। ଯ, ସଜନୀ। ଇ ରାଧାର ଘର। ଇ କଥାବାର୍ତ୍ତା ଯଦି ଆଗନୁ ମତେ କହିଥିତୁ ବୋଇଲେ ମୁଇଁ ଦୁଇ ହାତ ଖସିରି ଦେଇଥିତି। ଇ ରାଧାର କ୍ୱାର୍ଟର ଗନ୍ଧୁଛେ କି ଗୋ? ଗନ୍ଧ କି ନାଇଁ ଗନ୍ଧ, ମୁଇଁ ସାଙ୍ଗ ମକର କାଁ ବୋଲି କହେମି ମୁଇଁ? ସଖା। ଏ, ମୋକେ ଆର୍ ଫେର୍ ସୁଖା ବଲି ଦେଲ, ଆର୍। ଭୁସ୍କା। ଭୁସ୍କା ବଲବ? ହଁ, ଭୁସ୍କା। ଇଟା ଆମର୍ ଦୂତୀ ନୁହେଁ ସେ। ହଁ, ନାଇଁ ସେ, ତାହେଲେ ତୁମର ଘର ଭିତର ଦୂତୀ। ମଣ୍ଡ କେବଳ ଏ କାନ୍ତା ପୟନ ଚଳଇ ମହୀ। ହଁ। ଗୋତ୍ର କଷ୍ଟ ସହି ନୁହେଁ କାଟତି ଇନ୍ଦ୍ର ମୁଣ୍ଡ। ଆଚ୍ଛା। ସଖା, ଓ! ମଣ୍ଡୁକି ବଳଇ କାନ୍ତା ପୟନ ଚଳଇ ମହୀ। ଏର୍ରା ବେଙ୍ଗ, ମଣ୍ଡୁକି ମାନେ ହେଲା ଗୁଟେ ବେଙ୍ଗ। ଆଚ୍ଛା। ଏର୍ରା ବେଙ୍ଗ, କାନ୍ତା ମାନେ ହେଲା ତାର ସ୍ତ୍ରୀ। ହଁ। ଏର୍ରା ବେଙ୍ଗର ସ୍ତ୍ରୀ, ମାଇ ବେଙ୍ଗ। ଆଚ୍ଛା। ମାଇ ବେଙ୍ଗକେ କାଁ ବୋଲୁଛେ ଏର୍ରା ବେଙ୍ଗ? ବୋଲୁଛେ? ହେ ଇନ୍ଦର ରାଜା, ଯେନ୍ ବର୍ଷା କରିଛ, ହଁ। ବର୍ଷା ଦି ଖାଲି ମୁଇଁ ଅଛେଁ। ଯଦି ଟିକେ ଶୁଖି ଯାତା ଭୂମି, ଏନ୍ତା ଭୂମିରେ ଯଦି ମୋର୍ ପାଦ୍ ଟିକେ ପଡ଼ି ଯାତା, ଇ ସାଙ୍ଗେ ବି ଫୁଦୁକ୍ ଫୁଦୁକ୍ କରି ଡେଗି ଡେଗି କରି ତମର ଜାତିଆର ମୁଡ଼କେ କାଟି ଦେତି। ହଁ, ମୁଇଁ ଏନ୍ତା କରତି ଯେ ଇ ସାଙ୍ଗେ ବି ଫୁଦୁକ୍ ଫୁଦୁକ୍ ଡେଗତି। ଆର୍ ଇନ୍ଦ୍ରର ମୁଡ଼କେ ଛକ୍ କରି କାଟି ଦେତି ବୋଲୁଛେ। ଗିରେ କରି ପଲେ। ହଏ, ତ ତାର୍ ସ୍ତ୍ରୀ କାଣା ବୋଲୁଛେ? ହଁ। ପ୍ରଭାତେ ଜାଗରଣ ଚଳିତେ ଚଳିତେ ପଥ। ଆଚ୍ଛା। ମିଥ୍ୟା କୁହ କି ହେ କାନ୍ତ। ତମେ ସକାଲୁ ପ୍ରଭାତରୁ ଯଦି କେନା ଡେଗି ଡେଗି ଯାଉଥିବ, ଅଜଗର ସାପଟେ ହେ ଆଡ଼େ ଯଦି ଆଇଲା ବେଲେ ତ ତାର୍ ପେଟ୍ ଭିତରକେ ଯିବ, ଆର୍ ତମେ ସତେ ଯାଇକରି ଇନ୍ଦ୍ରର ମୁଡ଼କେ କାଟବ କେଁ ବୋଲୁଛ? ଆଚ୍ଛା। ଆଗୋ ବେଙ୍ଗ ଯେବେ ଶାଶୁ ଘର ଗଲାଣି, ଗଲାଲି। ବେଙ୍ଗର ଶାଶୁ ଘର ହେଲା ଯମପୁର। ଯମପୁର। ସାପ ଯଦି ଗିଲି ଦେବା, ତାର ପ୍ରାଣଟା ଯିବା ଯମପୁର। ଆଚ୍ଛା, ଆଚ୍ଛା। ଆଗୋ ବେଙ୍ଗ ଯେବେ ଶାଶୁ ଘର ଗଲାଣି, ଆଚ୍ଛା, ଆଚ୍ଛା। ସର୍ପ ହୋଇଥିଲା ଭାର ବୁହାଣୀ। ହଁ, ହଁ। ଆଗୋ ବିରାଡ଼ି ଦୁଇଟି କ୍ଷୀର ଦୁହାଣୀ। ଆଚ୍ଛା। ଦୁଇ ପଟ ବିଲେଇଟା ଗୁରସ ଦଉଥିଲେ। ହଏ। ନାଇଁ, ନାଇଁ, ବିରାଡ଼ିକେ ଯଦି ଗୁରସ ଯୁଗାବ ବେଲେ, ହଁ। ବିଲେଇ କା ଛାଣି ଦେବା, ସବୁ ଗୁରସକେ ନେଇ ପିଇବା ଯେ। ଆଚ୍ଛା। ଆଗୋ ବଗ ତ ପାରିଲା ଶୁନି। ହଁ, ହଁ। ଆଚ୍ଛା, ଆଚ୍ଛା। ଆଗୋ ସୁଗିନୀ ହେଇଣ ସଭାକୁ ଆସିଛୁ। ଓହୋ। ସଜନୀ ଗୋ, ତୁ ତ ବୋଲାଉଛୁ ମହାଜ୍ଞାନୀ। ଆଚ୍ଛା, ମତେ କେନ୍ତା କଥା ମାନେ କହୁଛେ ଦେଖ। ଆରେ ରେ ନିର୍ବୁଦ୍ଧିଆ, କରମ ଫଟା, ଜ୍ଞାନ ନାହିଁ କିରେ ଘୁଷୁରି ପେଟ। ଆଗୋ ଇ ଘୁଷୁରି ପେଟରେ ହୋଇଛୁ ଜାତ। ଆରେ ଇ ବିଦ୍ୟା ନ ପଢ଼ି ବିଦ୍ୟା କହୁଅଛୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଇ ବିଦ୍ୟା ନ କହି ବିଦ୍ୟା କହୁଅଛୁ। ଆରେ ଉଲୁ ତି ତମ ଚାରି ପଦାରେ ମଲୁ। ମୋର୍ ନାଁ ପରେ ଉଲୁ। କହେମି କେ ସଖା? ମତେ ଛୋଟ ଛୋଟ ଛୁଆମାନଙ୍କର କଥା ମନେ ପଡ଼ିଗଲା। ଏଡ଼େ ଏଡ଼େ ଛୁଆମାନେ ଯେତେବେଲେ ବେଗଟା ଉଲେହି କରି ସ୍କୁଲକେ ପାଠ ପଢ଼ି ଯାଉଥିଲେ ନା, ଅଙ୍ଗନବାଡ଼ି ଦିଦି, ଯଦି ଅଙ୍ଗନବାଡ଼ି ଦିଦି ନାଇଁ ଆସଲେ, ମାଷ୍ଟରଟା ଆସିକରି କାଁ ବୋଲିକରି କାହାଣୀ ଶୁଣଉଥିଲେ। ଗୁଟେ କାହାଣୀ ଶୁଣଉଥିଲେ ସଖା। କାହାଣୀର ନାଁ କାଁ ନା? କେଁ କାହାଣୀ ହେ? The Lion versus Rabbit story. Yes, Yes, କରୁଛୁ। ନାଇଁ, ନାଇଁ, ନାଇଁ। The Lion versus Rabbit story ମାନେ ହେଲା ଗୁଟେ ସିଂହ ଆଉ ଗୁଟେ ଠେକୁଆର କାହାଣୀ। କି ପରକାରେ? ଆଚ୍ଛା, ଆଚ୍ଛା। ତ୍ରସା ସୁରସୀ ସା ଦିନେ ଗଲା ପାଣି ଖାଇ, ଗଲା ପାଣି ଖାଇ କି ହୋ ଗଲା ପାଣି ଖାଇ। ଦେଖ ଦେଖ ବନ ରଜା ସେଠାରେ ଅଛନ୍ତି। ଶୋଷ। ଶୋଷ। ଶୀଶା ମାନେ ଗୁଟେ ଠେକୁଆ। ଠେକୁଆ। ଗୁଟେ ଠେକୁଆକେ ବନ ଭିତରେ ଶୋଷ ଲାଗଲା ଯେ, ସେ ଗୁଟେ ବନ ମାନେ ପୋଖରୀ ଗୁଟେ ଖୁଜିବାକେ ଯାଉଛେ, ଯେତେବେଲେ ଜଙ୍ଗଲ ଭିତରେ ଶୋଷ ଲାଗିଛେ। ଆଚ୍ଛା, ଆଚ୍ଛା। କଳାର ସମ୍ମାନ ରଖି ଆମର 110 ଆର୍ କଦଲୀ ଘର ମେନ୍ ହିରୋ। ଆଚ୍ଛା, ଆଚ୍ଛା। କଳାର ସମ୍ମାନ ରଖି ଆଚ୍ଛା, ଆଚ୍ଛା। କେତେ ଗୁଟେ ଭାରତ ମୁଦ୍ରା ପ୍ରଦାନ କରିଛନ୍। ଓହୋ। ବଳ ତାଙ୍କ ସର୍ବ ପରିବାରକୁ ଛତ୍ର ଢାଙ୍କି ରଖିଥାଉ ସେଇ ମା ଜଗଜ୍ଜନନୀ ମା ମହିଷାମର୍ଦ୍ଦିନୀ। ହରି ବୋଲ। ହରି ବୋଲ। ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବୋଲନ୍ ଦେଖବାର। ତ ଯେତେବେଲେ ଠେକୁଆ ପାଏନ୍ ପିଇବା ଲାଗି ଯାଉଛେ, ହଁ। ଠେକୁଆ ନେଇ ଜାନବାର ସକାଶେ ନା ବନର ରଜା ସିଂହ ଅଛେ। ସିଂହ ଅଛେ ବୋଲିକରି। ବନର ରଜା ସିଂହ ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ତାପରେ ସିଂହ ଯେତେବେଲେ ଦୂରାନୁ ଦେଖା ପାଇଲେ, ହଁ ହୋ। ଆହା, ଏଡ଼େ ବଡ଼ ଛୋଟ ଠେକୁଆଟେ ପାଏନ୍ ପିଇବା ଲାଗି ଯାଉଛେ। ଆସୁଛେ। ଇ ଯଦି ମତେ ଯଦି ଦୁଇ ଆଖିରେ ଦେଖିଦେବା, ହାର୍ଟ ଚୋକ୍ ହେଇକରି ଡାଙ୍ଗ ଡାଙ୍ଗ ଛାଁଟ ଦି ମରିଯିବା, ଇଆଡ଼େ ପାଏନ୍ ପିଇବା ତାଲକେ ବୋଇଲେ। ଆଚ୍ଛା, ଆଚ୍ଛା। ଆର୍ ସିଂହ କାଣା କଲେ? କାଣା କଲେ? ବଡ଼ ଲୋକର ବଡ଼ ବିଚାର ଶିଖା। ହଁ ହୋ। ସଖା। ତ ରାଜା, ସିଂହ ହେଲେ ରାଜା। ଆଚ୍ଛା, ଆଚ୍ଛା। ତ କାଣା କଲେ? ବରଗଛର ତଲକେ ଯାଇକରି ବସିଦେଲେ। ଓହୋ। କି ପରକାରେ? ଇ ଦେଖ ଦେଖ ବନ ରାଜା କେଡ଼େ ବୁଦ୍ଧିମନ୍ତ, ଉହାଡ଼େ ଯାଇ ଲୁଚିଲା ତୁରିତ। ଲୁଚିଲା ତୁରିତ କି ହୋ, ଲୁଚିଲା ତୁରିତ, ବୃକ୍ଷର ଉହାଡ଼େ ଯାଇ ଲୁଚିଲା ତୁରିତ। ବୃକ୍ଷର ଉହାଡ଼େ କି ପରକାରେ ଗଲେ ଆର୍ ବସଲେ? କେନ୍ତା କଲା? ଆହା ଦେଖ ଦେଖ ବନ ରଜା କେଡ଼େ ବୁଦ୍ଧିମନ୍ତ। କେଡ଼େ ବୁଦ୍ଧିମନ୍ତ କି ହୋ, କେଡ଼େ ବୁଦ୍ଧିମନ୍ତ। ବୃକ୍ଷର ଉହାଡ଼େ ଯାଇ ବସିଲା ତୁରିତ କି ହୋ, ବସିଲା ତୁରିତ। ବରଗଛ ତଲକେ ଯେତେବେଲେ ଯାଇକରି ସିଂହ ବସିଦେଲେ, ହଏ। ଠେକୁଆ ଆଗକେ ବଢ଼ଲା ସଖା। ଫୁଦୁକ ଫାଦୁକ ଫୁଦୁକ ଫାଦୁକ ଡେଗିକରି ବନ୍ଧ ପାଖକେ ପଲେଇ ଗଲା। ଆର୍ ପେଟେ ପାଣି ପିଇଲା, ପେଟେ। ଇ ପେଟ ଭିତରେ ଗୋଟେ ତାର କଣା ଥିଲା ଯେ ପେଟେ ପାଏନ୍ ପିଇଲା। ପେଟେ ଥୁତୁମାତେ ପିଇଲା ଗୋ, ଅମ୍, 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 ଅମ୍ କରିକରି। ମୁଇଁ ପେଟେ ପିଇଲା ବୋଲେ। ଅମ୍, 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 ଅମ୍ କରି ପେଟେ ପିଇଲା ଆର୍ କାଁ ବୋଲୁଛେ? କାଣା କହଲା? ଗଛ ତଲକେ ଦେଖିକରି। ଆଚ୍ଛା, ଆଚ୍ଛା, ଆଚ୍ଛା। ନିରେ ସିଂହ। ଓହୋ। ତୁଇ ମତେ ଦେଖିକରି ଲୁକୁଛୁ କେଁ? ଡରୁଛୁ ବୋଲୁଛେ। ଏ ପାଣି ଖାଇ ସଖା ଦେଖ ସିଂହକୁ ଝୁଙ୍କିଲା, ଆହା ସିଂହକୁ ଝୁଙ୍କିଲା। ମତେ ଦେଖି ବନ ରଜା ଡରି ପଲାଇଲା। ଡରି ପଲାଇଲା କି ଡରି ପଲାଇଲା, ଆହା ଡରି ପଲାଇଲା। ମତେ ଦେଖି ବନ ରଜା ଲୁକି ପଲାଇଲା। ଠେକୁଆକେ ଦେଖ, ସିଂହ ଭାବିକରି ଗଛ ତଲେ ଟିକେ ଲୁକି ଦେସି ଗା, ବୁପରା ପାଏନ୍ ପୁନା ଟିକେ ପିଇକରି ଯବାର୍ ଲାଗେ। ଉଲ୍ଟିଆ ଠେକୁଆ ପାଏନ୍ ପିଇକରି କାଁ ବୋଲୁଛେ? କାଁ ବୋଲୁଛେ? ଏ ସିଂହ, ମତେ ଦେଖିକରି ଗଛ ତଲେ ଲୁକୁଛୁ କେଁ ବୋଲୁଛେ। ଲୁକି ଦେଉଛେ ବୋଲୁଛେ। ଠେକୁଆ କାହିଁ, ସିଂହର କାହିଁ, ସିଂହର ଗୁଟେ କରୁଛନ୍ତି। ଗୁଟେ ଗର୍ଜନ ସିଂହର ବାହାରିଲା ବେଲେ ବାକି ଜୀବଜନ୍ତୁ ଲେନ୍‌କେ ଚାପି କରି ଭାଗସନ୍, ନି ପାଏବା ତ। ଗୁଟେ ଠେକୁଆ ହେଇକରି ସିଂହନେ ଲଢ଼ି କରି ଯାଇଛନ୍। ଦେଖଲୁ ସିଂହର ଆବାଜ। କେନ୍ତା କଲା ଗୋ ସିଂହ, ମୁଇଁ ଶୁନି। ବଚାଓ, ବଚାଓ, ବଚାଓ। ବାବୁ ଗୋ। ହଁ। ଯେ ପିଲା। ଜୟ ସଜନୀ। ତମକେ ମୁଇଁ ଜୁହାର କରି କହୁଛେଁ। କଳାର ସମ୍ମାନ ରଖି ମାତୃତୁଲ୍ୟ, ଓହୋ। ପିତୃତୁଲ୍ୟ। ହଁ। ଦନାର୍ଦନ। ହେଁ? ଦନାର୍ଦନ ତ? ବନା ବନା କରି ଥ ବୋଲି ଚୁଲ ଗୋଟେ ପକେଇ ଦେ। ହଁ, ବଡ଼ ତାଙ୍କର ନାତି, ତାଙ୍କର ପୁଅର ଅଙ୍ଗରୁ 64 ବ୍ୟାଧି ରୋଗ ପାପ ଖଣ୍ଡନ ହଉ ବୋଲନ୍ ଦେଖବାର। ହରି ହରି ବୋଲ। ବୋଲ ସେହି ଗଣେଶର ଗଜାନନ ବିଦ୍ୟା ଭଣ୍ଡାରେ ପରିପୂର୍ଣ୍ଣ କରନ୍ତୁ ବୋଲନ୍। ହରି ହରି ବୋଲ। ପ୍ରେମ ସେ କବାର। ହରି ବୋଲ। ହରି ବୋଲ। ଦୂତୀ ଗୋ। କେତେ ଅମା ଝୁଲା କରି ମାରସ ଗୋ ଧନ। ହଏ ଗୋ ବାବୁ, ଯେନ୍ତା କଥା କହୁଛ, ଇଟା ମତେ ଇଟା ଫସାବ ପିଲା। ହଁ। ଦୂତୀ ଗୋ, ଜନି ଗୋ ଧନ। କେନ୍ତା କର୍ମା ଗୋ ମା? ଏ ମା, କେନ୍ତା କରବୁ, ତୋର କାମ ତୁଇ କରବୁ। ଯିମା କେ ବଲସି। ଯିବୁ? ଦୂତୀ ଗୋ, ଅମା ଝୁଲା ନାଇଁ କରନ ମତେ। ଆଗ କହେ ବୁଝା, କେନ୍ତା ଉନ୍ନା ମୁଡ଼ି ଦିଛ ଦେଖୁଛ? ଏ ମା, ତମର ରାଧା ଇଟା। ଆଗ କହେ ବୁଝା, ଚନ୍ଦନ ମୁହିଁ ଚଟ ଚପାକେ, ଏ ମୋର ଦୂତୀ ଗୋ, ଅମା ଝୁଲା ନାଇଁ କରନ ମତେ। କହେ ବୁଝା, ଆନବୁ ଯା, ଚନ୍ଦନ ମୁହିଁ ଚଟ ଚପାକେ। ଆଗୋ କିଆ ଫୁଲ ଲେଖେ ଯୌବନ ତାର ପୁନି ଜହ୍ନ ବାଗିର ଚେହେରା। ଶ୍ରୀଦେବୀ ବାଗିର ଚେହେରା ଧରିଛେ ମନୁ ନାଇଁ ହୁଏ ପାସରା ମା କସମ। ସୁନ୍ଦରୀ ଦିଶୁଛେ, ମନୁ ବି ସୁନ୍ଦରୀ ଦିଶୁଛେ। କାହିଁ କାଞ୍ଚ, କାହିଁ ମଣି, କାହିଁ ଘୋଡ଼ା ମୁତ ପଇଡ଼ ପାଣି। କାହିଁ କାଞ୍ଚ, କାହିଁ ମଣି, କାହିଁ ଘୋଡ଼ା ମୁତ ପଇଡ଼ ପାଣି। ତମେ ମୋର୍ ମାଇର୍ ଗାଧଲା ଘାଟର ନଖର ସରି ନି ହୁଅ। କାହିଁ କାଞ୍ଚ, କାହିଁ ମଣି ଆର୍ କାହିଁ ଘୋଡ଼ା ମୁତ ପଇଡ଼ ପାଣି ବୋଲସି, ନଡ଼ିଆ ଗୁଟେ ଘିନି ଆନବୁଲେ 20 ଟଙ୍କା ନେବା। ଜାଦା ନି ଜାଦା 50 ଟଙ୍କା ଦେବୁ। ନାଇଁ କେଁ? ତତେ ମୁଇଁ ଟଙ୍କା 5000 ଦେସି ଯା, ମତେ ଘୋଡ଼ା ମୁତ ଟିକେ ଆନିଦେବୁ, ଘୋଡ଼ା ମୁତ। କାଁ କରବ? ତତେ ଆংଠି ଶୁଙ୍ଘାମି। ନାକେ ଶୁଙ୍ଘାମି। ଯାହାର ଦିହେଁ ଟୁପେ ମାଛି ଲୋକେ କହୁଛନ୍ ବାଛି ଅଛି। ତମର ତ ନାକ୍ ଗୁଟେ ଜେଡ଼େ ଅଛେ ଯେ ଗୋ ଦୂତୀ, ଦୁଇ ମାନ ଧାନ ଧରବା ଗୋ। ଏ ମା ଗୋ। ମାନେ କେ କିଏ ପଚାରେ ଦୁଇ ମାନ। ଏଡ଼କି ଅଛେ ବଲସି ନାକ୍ କେ ଦେଖ ତ ଏ ଦେ। ଦୁଇ ମାନ ଧାନ ଧରବା ବଲସି। ଆମର୍ ଘରେ ଯଦି ଧାନ ଚୁନ କମାଲେ, ଆମର୍ ଘରେ ଆର୍ ପୁରା ପୁରା ଝିରା ଝୁରା ନି ବାନ୍ଧନ୍ ନା, ବସ୍ତା ଉସ୍ତା ନି ଭରନ୍। ଧମା ନା। ମତେ ଖଲା କେ ଡାକସନ୍, ନାକ୍ କେ ଉଠା ବଲସନ୍, ଏନ୍ତି ଉଠେଇ ଦେସି ଯେ ଭରତେ ଭରି ଦେସନ୍ ନା। ଆର୍ ଘର୍ କେ ଯାଏସନ୍, ସିକରେ ଦେସି ଯେ ଗଦା ଗଦା ଧାନ। ଯା, ସେ ଆମ ଘରେ ସିକରେ ଦିଛେ, ଇଛନ୍ ପତେ ଆংଠି ଶୁଙ୍ଘେ ଶୁଙ୍ଘେ ଖଉଛେ। ଆଗୋ କିଆ ଫୁଲ ଲେଖେ ଯୌବନ ତାର ପୁନି ଜହ୍ନ ବାଗିର ଚେହେରା। ଶ୍ରୀଦେବୀ ବାଗିର ଚେହେରା ଧରିଛେ ମନୁ ନାଇଁ ହୁଏ ପାସ। କାଲି ବାରିଟେ। କାଲି ଯମୁନା କୂଲେ ଦେଖିଥିଲି। ଓହୋ, କାଲି ଯମୁନା କୂଲେ ଦେଖଲା ନ ପରେ ଗୋ ବୁଆ। ବାବୁ। ଆଗୋ କାଲି ଦେଖିଥିଲି ଯମୁନାର କୂଲେ, କାଲି ଦେଖିଥିଲି ଯମୁନାର କୂଲେ, ଆଖି ମାରି ଦେଲା ମତେ, ମତେ, ମତେ। ଆଏକ୍ ବି ମାରିଦେଲେ ଗୋ ଟୁଚୁ। ତମେ ନାଇଁ ଗଲେ ନାଇଁ ଚଲେ। କଲେ, କଲେ। ଆମର ବୁଲେ, ତୁମେ ବସିତ କାଦ ମୋର ବୁଲେ ଗୋ କଲା କାନୁ ଯାଉଛେ ମୁଇଁ କଲେ ଗେଲେ, ମୋର କଲା କାନୁ ଯାଉଛେ ମୁଇଁ ଲାଡ଼େ ଗେଲେ।